အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် အောက်တိုဘာလ 30 ရက် ကြာသပတေးနေ့ ညစာဖက်သား သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဟုတ်ပါတယ်။ ဒီကနေ့ ညစာဖက် သတင်းအစီအစဉ်တွေကိုလည်း ကျွန်တော် စံသိန်းထွန်းနဲ့အတူ အကျွန် စံသိန်းနုတို့က ပြောပြပေးလောက်ဖို့ဆို ဖြစ်ပါတယ် ။ ဟုတ်ပါတယ် မစံသိန်းနု၊ ဒီကနေ့ နားထောင်ကြရဖို့ ပြည်တွင်းသတင်းတိထဲမှာတော့ ရသေ့တောင်မှာ စစ်ကော်မရှင် ဒရုန်းနဲ့ ဗုံးလာကြဲလို့ ပြည်သူတစ်ယောက် သေဆုံးတာ နှစ်ယောက် ဒဏ်ရာရလာပါတယ်။ အာရက္ခ ရေပိုင်နက်အတွင်း တရားမဝင် ငါးဝင်ခိုးဖမ်းရေ ဘင်္ဂလားဒေ့ရှ် ငါးရာသား ခုနစ်ယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ ထပ်လို့ ဖမ်းဆီးလိုက်ပါတယ်။ အာရက္ခပြည်မှာ ဒီခုရက်ပိုင်း နေရာကွက်ပြီး မိုးကြီးဖို့ ဟင်းရေ သတင်းတိ ဖြစ်ပါတယ်။ မစံသိန်းနုဘက်က ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးစေချင်ပါတယ် ။ ဟုတ်ပါတယ် ကိုစံသိန်းထွန်း၊ အကျွန်မတို့ ရဟင်းနေ သတင်းတိကတော့ ကသာမြို့နယ်ကို စစ်ကော်မရှင်တပ်က ဗုံးကြဲတိုက်ခိုက်မှုတိ ပြုလုပ်ခလို့ အရပ်သားပြည်သူ ငါးယောက် သေဆုံးပြီး ခုနစ်ယောက် ထိခိုက်ဒဏ်ရာရဟိခပါတယ်။ နောက်ပြီး ဇာလောက်ပါ အခက်အခဲဟိ မိုးကုတ်ဗျူဟာနဲ့ မိုးကုတ်တော်လှန်ရေးတပ်ဖွဲ့တို့က ဆက်လက်တော်လှန်လောက်ဖို့လို့ ထုတ်ပြန်လိုက်ပါတယ်။ ဗီယက်နမ်မှာ ရေကြီးမြေပြိုမှုဖြစ်လို့ အနည်းဆုံး လူ 10 ယောက်ထက်မနည်း သေဆုံးပြီး 22 ယောက် ဒဏ်ရာရဟိခရေ သတင်းတိ ဖြစ်ခဲ့ပါတယ်။ အခုပါ တို့ရဟင်းနေ သတင်းတိကိုလည်း တစ်ခေါက် ပြောပြပေးပါလား။ ကောင်းပါပြီ မစံသိန်းနု၊ ပထမဦးဆုံးတစ်ပုဒ်အနေနဲ့ ရသေ့တောင်မှာ စစ်ကော်မရှင် ဒရုန်းနဲ့ ဗုံးလာကြဲလို့ ပြည်သူတစ်ယောက် သေဆုံးတာ နှစ်ယောက် ဒဏ်ရာရလာရေ သတင်းနဲ့ စချင်ပါတယ်။ ကနေ့ မိုးထား 9 နာရီခွဲလောက်အချိန်မှာ စစ်တွေမြို့ဟိ ဖက်ဆစ် အကြမ်းဖက်စစ်ကော်မရှင်က တိုက်ခိုက်ရေးဒရုန်းနဲ့ ဒရုန်းဗုံးလာချလို့ ရသေ့တောင်မြို့နယ် ဦးစကုပ်ရွာက အမျိုးသားတစ်ယောက် သေဆုံးလာပြီး နှစ်ယောက် ဒဏ်ရာရလာရေလို့ ဒေသခံတို့က ပြောပါတယ်။ သေဆုံးသူမှာ ရသေ့တောင်မြို့နယ် မဇီကန် ဦးစကုပ်ရွာက ဦးထွန်းအေးလှိုင် 52 နှစ် ဖြစ်ပြီး ဒဏ်ရာရလာရေ လူတို့မှာလည်း ဦးစကုပ်ရွာက ကိုဖြိုးဝေထွန်း 22 နှစ်နဲ့ ဦးမောင်မောင်ဌေး 38 နှစ်တို့ ဖြစ်ခဲ့ပါတယ်။ ကနေ့ မိုးထား 8 နာရီ 30 မိနစ်အချိန်လောက်မှာ စစ်တွေမြို့နယ် အမြောင်ကျွန်းရွာ စာသင်ကျောင်းဖက်က ဖက်ဆစ် အကြမ်းဖက်စစ်ကော်မရှင်တပ်ရေ ဦးစကုပ်ရွာဟိ အရှေ့ဖက်မှာ တပ်ဗုဒ္ဓဟူး ဆင်နေရေ ဦးစကုပ်ရွာသားတို့ကို တိုက်ခိုက်ရေးဒရုန်းတိနဲ့ သုံးကြိမ်တိုင်တိုင် ဒရုန်းဗုံး 10 လုံးလောက် ကြဲချခရေလို့ မျက်မြင်ဒေသခံတစ်ယောက်က Arakan Princess Media ကို ပြောပါတယ်။ ယင်းပိုင် ဗုံးလာကြဲမှုကြောင့် တပ်ဗုဒ္ဓဟူး ဆင်နေခဲ့တဲ့ ရွာသားတို့ထဲက ဦးထွန်းအေးလှိုင်၏ ဘယ်ဖက်ဗိုက်စမှာ ဗုံးစကျပနာ နေရာမှာပင် ဂွင်ရှင်း သေဆုံးလာခရေလို့ ဆိုပါတယ်။ ယင်းပြင် ဦးထွန်းအေးလှိုင်၏ တဲသို့ အလည်ရောက်နေသူ ကိုဖြိုးဝေထွန်းနဲ့ ဦးမောင်မောင်ဌေးတို့ နှစ်ယောက်မှာလည်း လက်နက်ကြီးကျည်စ ထိမှန်ဒဏ်ရာရလာပနာ အရေးပေါ် ဆေးကုသမှု ခံယူနေကြရပါတယ်။ အောက်တိုဘာ 29 ရက်နေ့ကလည်း ပေါက်တောမြို့နယ်ဖက်သို့ စစ်တွေဟိ စစ်ကော်မရှင်တပ်က ရေရေရှိုင်းဟိ လက်နက်ကြီး ပစ်ခတ်မှုကြောင့် တောင်ညိုရွာက အသက် 5 နှစ်အရွယ် အချစ်တစ်ယောက် သေဆုံးလာပနာ နှစ်ယောက် ပြင်းထန်ဒဏ်ရာ ရဟိလာခပါသင်ရေ။ စစ်တွေမြို့ဟိ စစ်ကော်မရှင်တပ်ရေ အပါဟဲစဲမြို့နယ်တိသို့ လေကြောင်းပြင် လက်နက်ကြီးတိနဲ့ အဆက်မပြတ် ပစ်ခတ်တိုက်ခိုက်လို့ ဟင်းစွာမှာ အောက်တိုဘာ 29၊ 30 နှစ်ရက်တာအတွင်း အရပ်သားပြည်သူ နှစ်ယောက် သေဆုံးခရပြီး လေးယောက် ဒဏ်ရာရဟိလာခရကြောင်း သိဟိရပါတယ်။ ဆက်လက်ပြီး အာရက္ခ ရေပိုင်နက်အတွင်း တရားမဝင် ငါးဝင်ခိုးဖမ်းရေ ဘင်္ဂလားဒေ့ရှ် ငါးရာသား ခုနစ်ယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ ထပ်လို့ ဖမ်းဆီးလိုက်တဲ့ သတင်းပါ။ အာရက္ခပြည် မောင်တောမြို့နယ် အာရက္ခ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးဝင်ခိုးဖမ်းရေ ဘင်္ဂလားဒေ့ရှ် ငါးရာသား ခုနစ်ယောက်ကို အောက်တိုဘာ 29 ရက်နေ့မှာ အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ဝင်တို့က ထပ်လို့ ဖမ်းဆီးခကြောင်း ဒေသခံ ငါးရာသမားတို့က ပြောပါတယ်။ အောက်တိုဘာ 29 ရက်နေ့ ညစာ 5 နာရီအချိန်မှာ ဘင်္ဂလားဒေ့ရှ်နိုင်ငံ တက္ကနာကျွန်းဖက်က လာရေ ယင်းငါးဖမ်းသမား ခုနစ်ယောက်ပါ ဘုတ်စွာ မောင်တောမြို့နယ် အလယ်သံကျော် ကမ်းခြေအနားဝန်းကျင်မှာ ဝင်ရောက် ငါးခိုးဖမ်းနေခကြောင်း မျက်မြင် မောင်တောဒေသခံ ငါးရာသမားတစ်ယောက်က Arakan Princess Media ကို ပြောပါတယ်။ ယင်းပိုင် ငါးဝင်ခိုးဖမ်းရေ ငါးရာသမား ခုနစ်ယောက်ကို အာရက္ခ ကမ်းရိုးတန်း လုံခြုံရေးတပ်ဖွဲ့ဝင်တို့က လိုက်လံဖမ်းဆီးရင်း ငါးခိုးဖမ်းသမားတို့က အဖမ်းမခံဘဲ စက်အဟုန်မြှင့်လို့ ထွက်ပြေးခခဲ့တယ်လို့ မောင်တောမြို့နယ် ရန်နုံးရွာ အနောက်ဖက် ကမ်းခြေအနားမှာ ဖမ်းဆီးရမိခရေလို့ ယင်းဒေသခံ ငါးဖမ်းသမားက ဆိုပါတယ်။ လက်ရှိမှာ ယင်းငါးခိုးဖမ်းသမား ခုနစ်ယောက်ကို တရားဥပဒေနဲ့အညီ ဆောင်ရွက်နိုင်ဖို့ အာရက္ခ ပြည်သူ့တော်လှန်ရေးအစိုးရက ထိန်းသိမ်းစစ်ဆေးနေတယ်လို့ သိရပါတယ်။ ကုန်ခရေ အောက်တိုဘာလ 29 ရက်နေ့ကလည်း မောင်တောမြို့နယ် အာရက္ခ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးဝင်ခိုးဖမ်းရေ ဘင်္ဂလားဒေ့ရှ် ငါးရာသား လေးယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ဝင်တို့က ဖမ်းဆီးရမိခပါသင်ရေ။ နောက်ဆုံးတစ်ပုဒ်အနေနဲ့ အာရက္ခပြည်မှာ ဒီခုရက်ပိုင်း နေရာကွက်ပြီး မိုးကြီးဖို့ ဟင်းရေ သတင်းကို ပြောပြပေးချင်ပါတယ်။ အာရက္ခပြည်မှာ ဒီခု အောက်တိုဘာ 30 ရက်နေ့ကနေ နိုဝင်ဘာ 5 ရက်နေ့ထိ နေရာကွက်ပြီး မိုးကြီးနိုင်ကြောင်း မိုးလေဝသဌာနက ကနေ့ အောက်တိုဘာ 30 ရက်နေ့ ညစာမှာ ထုတ်ပြန်ပါတယ်။ အရှေ့ဖက်က ရွေ့လျားလာရေ လေပွေလှိုင်းတိ အရှိန်ကြောင့်လည်းကောင်း ကပ္ပလီပင်လယ်ပြင်နဲ့ ဘင်္ဂလားပင်လယ်အော်တို့မှာ လေထု မငြိမ်မသက်မှုတိ ဖြစ်ပေါ်လာနိုင်စွာကြောင့်လည်းကောင်း အာရက္ခပြည်မှာ 31 ရက် 10 လပိုင်း 2025 ရက်နေ့ကနေ 5 ရက် 11 လပိုင်း 2025 ရက်နေ့အတွင်း နေရာစိစိကနေ နေရာအနှံ့အပြား မိုးထစ်ချုံးရွာပနာ တချို့ဒေသတိမှာ ဒေသအလိုက်နန့် နေရာကွက်လို့ မိုးကြီးစွာတိ ဖြစ်ပေါ်နိုင်ပါရေလို့ မိုးလေဝသဌာနက ယင်းအပြင် မိုးသည်းထန်စွာ ရွာသွန်းစွာနန့်အတူ လေပြင်းတိုက်ခတ်စွာ မိုးထစ်ချုံးစွာ မိုးကြိုးပစ်စွာ လျှပ်စီးလက်စွာ မိုးသီးကြွီစွာ လျှပ်တပြက် ရေကြီးစွာနန့် မြေပြိုစွာ စရေ သဘာဝဘေးအန္တရာယ်တိ ဖြစ်ပေါ်လာနိုင်ကြောင်း ဆိုပါရေ။ အာရက္ခပြည် ကမ်းရိုးတန်းတလျှောက်နန့် ကမ်းလွန် ပင်လယ်ပြင်ရို့မှာ တိမ်အသန်းတန်း ဖြစ်ထွန်းနေပနာ တနာရီကို 25 မိုင်ကနေ မိုင် 30 အထိ လေပြင်းတိုက်ခတ်နိုင်ပြီး လှိုင်းအမြင့်မှာလည်း 7 ပေကနေ 9 ပေအထိ ဟိနိုင်ရေလို့ ဆိုပါရေ။ ယင်းကြောင့် မြစ်ချောင်း ကုန်းမြင့်ဒေသနေ ပြည်သူရို့အနေနန့် မြေပြိုမှုအန္တရာယ် ရေကြီးရေလျှံမှုအန္တရာယ်တိကို ကြိုတင် သတိပြု ရှောင်ရှားနိုင်ဖို့ သတိပေးအပ်ပါရေလို့ မိုးလေဝသဌာနက သတိပေး ထုတ်ပြန်ထားစွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း ကျွန်မတို့ ရဟိန်းနန့် သတင်းတိအထက်က အရင်ဦးဆုံးတပုဒ်ကို ပြောပြဖို့ဆိုကေ ကသာမြို့နယ်ကို စစ်ကော်မရှင်တပ်က ဗုံးကြဲတိုက်ခိုက်မှုတိ ပြုလုပ်ခလို့ အရပ်သားပြည်သူ ငါး ယောက် သေဆုံးပြီးကေ ခုနစ် ယောက် ထိခိုက်ဒဏ်ရာရမှုတိ ဖြစ်ပေါ်ခပါရေ။ စစ်ကိုင်းတိုင်း ကသာမြို့နယ် ညောင်ခွီထားရွာကို အောက်တိုဘာလ 29 ရက်နေ့ညက အကြမ်းဖက် စစ်ကော်မရှင်တပ်က ဂျက်တိုက်လေယာဉ်နန့် သုံးကြိမ်တိုင်တိုင် ဗုံးကြဲတိုက်ခိုက်မှုတိ ပြုလုပ်ခလို့ အရပ်သားပြည်သူ ငါး ယောက် သေဆုံးလာပြီးကေ ခုနစ် ယောက် ထိခိုက်ဒဏ်ရာရခရေလို့ ကသာမြို့နယ် ပြည်သူ့အုပ်ချုပ်ရေးအဖွဲ့ KPA က ဒီနေ့ အောက်တိုဘာလ 30 ရက်နေ့မှာ ထုတ်ပြန်လာပါရေ။ ယင်း ထုတ်ပြန်ချက်အတွက် 2025 ခုနှစ် အောက်တိုဘာလ 29 ရက်နေ့ ည 10 နာရီ 25 မိနစ် 44 မိနစ်နန့် 50 မိနစ်အချိန်တိမှာ စစ်ကိုင်းတိုင်း ကသာမြို့နယ် ညောင်ခွီထားရွာကို အကြမ်းဖက် စစ်ကော်မရှင်တပ်က ဂျက်တိုက်လေယာဉ်နန့် သုံးကြိမ်တိတိ ဗုံးချခရေလို့ ဖော်ပြထားပါရေ။ ယင်းပိုင် ဗုံးကြဲတိုက်ခိုက်မှုတိ ပြုလုပ်ခလို့ သေဆုံးလာရေ လူတိကတော့ခ ညောင်ခွီထားရွာက အသက် 60 အရွယ် သက်ကြီးပိုင် အမျိုးသားတယောက်နန့် အမျိုးသမီးတယောက် အသက် 40 ကျော်အရွယ် အမျိုးသမီးနှစ်ယောက် အသက် 10 နှစ်အရွယ် အရှင်တယောက်ရို့ ဖြစ်ကေပြီးကေ နောက်ထပ် ခုနစ် ယောက်မှာလည်း ပြင်းပြင်းထန်ထန် ဒဏ်ရာရခပနာ ယင်းအထက်က အသက် 90 အရွယ် အမျိုးသမီးတယောက်မှာတော့ခ စိုးရိမ်ရရေလို့ သိရပါရေ။ ယင်းအတူ ဘုန်းကြီးကျောင်း ဓမ္မာရုံနန့် ကရုဏာပရဟိတ ကားတိ ပျက်စီးလာပြီးကေ လူနေအိမ် 14 ဆောင်မှာလည်း ပျက်စီးမှုတိ ဖြစ်ပေါ်ခရေလို့ ဆိုပါရေ။ ဆက်လက်ပြီးကေ ဇာလောက်ပါ အခက်အခဲ ဟိဟိ မိုးကုတ် ဗျူဟာနန့် မိုးကုတ် တော်လှန်ရေးအဖွဲ့ရို့က ဆက်လက် တော်လှန်လောက်ဖို့လို့ ထုတ်ပြန်လာပါရေ။ ဇာလောက်ပါ အခက်အခဲ ဟိဟိ မိုးကုတ် ဗျူဟာနန့်အတူ မိုးကုတ် အခြေပြု တော်လှန်ရေးအဖွဲ့ရို့က ဆက်လက် တော်လှန်လောက်ဖို့ ဖြစ်ရေလို့ မိုးကုတ် ဗျူဟာ ပြည်သူ့ကာကွယ်ရေးတပ်မတော်က အောက်တိုဘာလ 29 ရက်နေ့မှာ ထုတ်ပြန်လာပါရေ။ တော်လှန်ရေး ခရီးလမ်းတလျှောက် ဇာလောက်ပါ အရှုပ်အကွက်တိနန့် ကြုံရသည်ဖြစ်စေ မိုးကုတ် ဗျူဟာနန့်အတူ မိုးကုတ် အခြေပြု တော်လှန်ရေးအဖွဲ့ရို့က ဖက်ဒရယ်ဒီမိုကရေစီစနစ် မမှိတ်မသုန် မဆုတ်တမ်း ဆက်လက်ချီတက်ဖို့ ရည်ရွယ်ထားစွာ ဖြစ်ရေအတွက် တော်လှန်ရေး အောင်မြင်ရေအထိ ဆက်လက်ချီတက် တိုက်ပွဲဝင်လောက်ဖို့ ဖြစ်ကြောင်း ကတိပြုအပ်ပါရေလို့ ဖော်ပြထားပါရေ။ မိုးကုတ် ဗျူဟာအနေနန့် နွေဦးတော်လှန်ရေး စတင်ရေအချိန်က စလို့ ကဏ္ဍအသီးသီးက လက်တွဲတိုက်ပွဲဝင်ခပြီးကေ မိုးကုတ်မြို့အပါအဝင် လွတ်မြောက်နယ်မြေတိကို စိုးမိုးနိုင်ရေအထိ တော်လှန်ရေးခရီး အောင်မြင်မှုတိ ရခရေလို့ ဆိုပါရေ။ လက်ရှိအချိန်မှာ အကြမ်းဖက် စစ်ကော်မရှင်တပ်၏ ယုတ်မာရက်စက်မှု မျိုးစုံ ကောက်ကျစ်စဉ်းလဲမှု မျိုးစုံနန့် တိုက်ခိုက်နေကလည်း တော်လှန်ရေးရဲဘော်ရို့အနေနန့် တွန့်ဆုတ် ကြောက်လန့်စွာတိ မဟိဘဲ ဆက်လက် တိုက်ခိုက်နေရေလို့လည်း ဖော်ပြထားပါရေ။ ယင်းအပြင် အောက်တိုဘာလ 29 ရက်နေ့က စစ်ကော်မရှင်နန့် TNLA က အပစ်ရပ်လိုက်ပြီး အပစ်အခတ် ရပ်စဲရေး သဘောတူညီချက်အရ မိုးကုတ်နန့် မိုးမိတ်မြို့နယ်အတွင်းက TNLA တပ်ဖွဲ့ဝင်ရို့ ပြန်လည် ဆုတ်ခွာရဖို့လို့ ထုတ်ပြန်ကြေညာခပြီးနောက် ဒေသတွင်း တော်လှန်ရေးတပ်တခု ဖြစ်ရေ မိုးကုတ် ဗျူဟာက ဒေကိုပိုင် ထုတ်ပြန်လာစွာ ဖြစ်ပါရေ။ ယင်းအတူ ပြည်သူ့ကာကွယ်ရေး တပ်မတော် မန္တလေးကလည်း သူရို့ သိမ်းပိုက်ရရှိထားရေ နယ်မြေတိကို ကာကွယ်လောက်ဖို့ ဖြစ်ကြောင်း အောက်တိုဘာလ 29 ရက်နေ့မှာ ထုတ်ပြန်ထားပါသေးရေ။ အရတပုဒ်ကတော့ခ ဗီယက်နမ်မှာ ရေကြီးမှုဖြစ်လို့ အနည်းဆုံး လူ 10 ယောက်ထက်မနည်း သေဆုံးပြီးကေ 22 ယောက် ဒဏ်ရာရခပါရေ။ ဗီယက်နမ်နိုင်ငံအလယ်ပိုင်းမှာ ရေကြီးရေလျှံမှုတိ ဖြစ်လို့ အနည်းဆုံး လူ 10 ယောက်ထက်မနည်း သေဆုံးပြီးကေ 22 ယောက် ထိခိုက်ဒဏ်ရာရခပနာ ငါး ယောက် ပျောက်ဆုံးနေတုန်း ဖြစ်ရေလို့ တာဝန်ရှိရေလူတိက အောက်တိုဘာလ 29 ရက်နေ့မှာ အတည်ပြု ပြောကြားလိုက်စွာပါ။ ယင်း ရေကြီးမြေပြိုမှုကြောင့် ဒါနင်မြို့က ခြောက် ယောက် ဟွေမြို့က တယောက်နန့် ကွင်ငိုင်မြို့က နှစ် ယောက် စုစုပေါင်း ကိုး ယောက် သေဆုံးခရေလို့ သိရပါရေ။ ဗီယက်နမ်အလယ်ပိုင်းဒေသမှာ 24 နာရီက မိုးရွာသွန်းမှုကြောင့် မိုးရေချိန် 1085 ကီလိုမီတာ 42 လက်မအထိ စံချိန်တင် မိုးရွာသွန်းခစွာ ဖြစ်ပါရေ။ ယင်းကြောင့် ရပ်ကွက်ပေါင်း 32 ခု ရေကြီးရေလျှံမှု ဖြစ်ပေါ်ပနာ အိမ်ထောင်စုပေါင်း 110,000 ကျော် ထိခိုက်ခရေလို့ သိရပါရေ။ ယင်း ရေကြီးရေလျှံမှု ဖြစ်ပေါ်ခရေ ဒေသတိက ပြည်သူရို့ကို ဘေးလွတ်ရာသို့ ရွှေ့ပြောင်း နေထိုင်ကတ်ဖို့ မရှိမဖြစ် လိုအပ်ရေ အစားအစာ ကုန်ပစ္စည်း သောက်သုံးရေနန့် ပိုးသတ်ဆေးတိကို လုံလုံလောက်လောက် ထောက်ပံ့ပေးလောက်ဖို့လို့လည်း တာဝန်ဟိရေလူတိကို BNN ဝန်ကြီးချုပ်က ညွှန်ကြားထားပါသေးရေ။ ကောင်းပါပြီ မစင်သီးနော်၊ ယခုတစ်ခါ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ League ဖလား စတုတ္ထအဆင့်ကနေ လီဗာပူး ထွက်ခွာလိုက်ရရေ သတင်းနဲ့ စချင်ပါရေ။ အောက်တိုဘာ 29 ရက်နေ့ညက Anfield မှာ လက်ခံကစားခဲ့ရေ League ဖလား စတုတ္ထအဆင့်ပွဲစဉ်မှာ အိမ်ရှင် လီဗာပူးအသင်းက Crystal Palace အသင်းကို ဂိုးမရှိ 3 ဂိုးပြတ်နဲ့ ရှုံးနိမ့်မနာ League ဖလား စတုတ္ထအဆင့်ကနေ ထွက်ခွာလိုက်ရပါရေ။ League ဖလား စတုတ္ထအဆင့်ပွဲစဉ်မှာ ပြိုင်ဖက် Crystal Palace အတွက် ပွဲချိန် 41 မိနစ်နဲ့ 45 မိနစ်တို့မှာ တိုက်စစ်မှူး Ismaila Sarr က 2 ဂိုး၊ ပွဲချိန် 88 မိနစ်မှာ တိုက်စစ်မှူး Yeremy Pino က 1 ဂိုး သွင်းယူပြီးခါလို့ ဂိုးမရှိ 3 ဂိုးပြတ်နဲ့ ရှုံးနိမ့်မနာ League ဖလားကနေ ထွက်ခွာလိုက်ရစွာပါ။ ယင်းပွဲမှာ အိမ်ရှင် လီဗာပူးဖက်က ပွဲချိန် 89 မိနစ်မှာ ဘက်သမား Amara Nallo က ဒုတိယအနီရောင်နဲ့ ထုတ်ပယ်ခံလိုက်ရစွာပါ။ ယင်းပွဲကြောင့် လီဗာပူးအနေနဲ့ ပြည်တွင်းဖလား နှစ်ခုထဲက တစ်ခု ထွက်ခွာလိုက်ရပြီးကေ 3 လအတွင်းမှာ Crystal Palace အသင်းကို မတူညီရေ ပြိုင်ပွဲသုံးခုမှာ သုံးပွဲဆက်တိုက် ရှုံးနိမ့်ခံရစွာဖြစ်ကြောင်း မှတ်တမ်းတိရ သိရှိရပါရေ။ ဆက်လက်ပြီးကေ 2 နှစ်ကျော်ကြာ အနားယူနေရေ ပွဲပါစော Monaco အသင်းအတွက် ပွဲဦးထွက်ကစားဖို့ ဟိနေပါရေ။ ဘောလုံးတစ်ပွဲလည်း မကစားရသေးရေ ကွင်းလယ်ကစားသမား ပွဲပါစော Monaco အသင်းအတွက် ပထမဆုံး ပွဲဦးထွက်ကစားဖို့ ဖြစ်လို့ နည်းပြ Pocognoli က ပြောပါရေ။ ကျွန်တော် မြင်စွာက ကျွန်တော်တို့အသင်း၏ နည်းစနစ်မျိုး ပွဲပါမှာ ဟိပါရေ။ Monaco မှာ သူ၏ အကောင်းဆုံးပုံစံ ဖြစ်လာနိုင်ပါရေ။ သူ့ကို ယင်းအဆင့်ကို ရောက်အောင်လည်း လမ်းညွှန်ပေးဖို့က ကျွန်တော့်တာဝန်ပါ။ မကြာခင် ပွဲထွက်ကစားဖို့ပါ ဖြစ်လို့ Monaco နည်းပြ Pocognoli က ပြောပါရေ။ အသက် 32 နှစ်အရွယ် ပြင်သစ်ကွင်းလယ်ကစားသမား ပွဲပါစော Juventus အသင်းမှာ ကစားနေရေအခါက ဆီစစ်ဆေးမှုတစ်ခုမှာ မူးယစ်ဆေးဝါးသုံးစွဲမှု ရလဒ်တွေ့ရှိခဲ့ရေအတွက် ပွဲပိတ်ပြစ်ဒဏ် ချမှတ်စွာကို ခံခဲ့ရစွာဖြစ်ပါရေ။ ယင်းနောက် မန်ယူကစားသမားဟောင်း ပွဲပါစော Serie A ကလပ် Juventus အသင်းနဲ့လည်း စာချုပ်ဖျက်သိမ်းခဲ့ရေလို့ သိရပါရေ။ မူးယစ်ဆေး စိတ်ငါမှုကို 18 လအထိ လျှော့ချခံလိုက်ရရေ ပွဲပါစော ပြီးခဲ့ရေ ဇွန်လက Ligue 1 ကလပ် Monaco အသင်းသို့ အလွတ်ပြောင်းရွှေ့ခွင့်နဲ့ ရောက်ရှိလာစွာဖြစ်ပါရေ။ ဟုတ်ပါရေ မစင်သီးနော်၊ နောက်ဆုံးတစ်ပုဒ်အနေနဲ့ ဂျာမန်ဖလား တတိယအဆင့်ကို ဘိုင်ယန်မြူးနစ် တက်လှမ်းလာရေ သတင်းကို ပြောပြပေးချင်ပါရေ။ ဒီနေ့ မိုးထုဖက်က အဝေးကွင်းမှာ လာရောက်ကစားခဲ့ရေ ဂျာမန်ဖလား ဒုတိယအဆင့်ပွဲစဉ်မှာ ဘိုင်ယန်မြူးနစ်အသင်းက အိမ်ရှင် ကိုလုန်းအသင်းကို 1 ဂိုး 4 ဂိုးနဲ့ ဂိုးပြတ်အနိုင်ယူပနာ ဂျာမန်ဖလား တတိယအဆင့်သို့ တက်လှမ်းလာပါရေ။ ယင်းပွဲစဉ်မှာ ကိုလုန်းဖက်က ပွဲချိန် 31 မိနစ်မှာ တိုက်စစ်မှူး Ragnar Ache သွင်းဂိုးနဲ့ ဦးဆောင်ထားနိုင်ကေလည်း ဘိုင်ယန်အတွက် ပြင်ဆင်ဂိုးနဲ့ အနိုင်ဂိုးတိကို ပွဲချိန် 36 မိနစ်မှာ Luis Diaz 1 ဂိုး၊ ပွဲချိန် 38၊ 64 မိနစ်တို့မှာ Harry Kane က 2 ဂိုးနဲ့ ပွဲချိန် 92 မိနစ်မှာ Michael Olise က 1 ဂိုး သွင်းယူပနာ ဂျာမန်ဖလား တတိယအဆင့်သို့ တက်လှမ်းလာစွာပါ။ အသင်းအတွက် အနိုင်ဂိုး 2 ဂိုး သွင်းယူခဲ့ရေ တိုက်စစ်မှူး Harry Kane က ဒေရာသီ ဘိုင်ယန်အတွက် 14 ပွဲ ပါဝင်ကစားထားစွာမှာ သွင်းဂိုး 22 ဂိုးထိ ရအောင် ခြေစွမ်းပြသနိုင်ထားစွာပါ။ နည်းပြ Vincent Kompany တာဝန်ယူထားရေ ဘိုင်ယန်မြူးနစ်အသင်းအနေနဲ့ လက်ရှိရာသီအစမှာ ပြိုင်ပွဲစဉ် 14 ပွဲဆက် အနိုင်ရရှိထားပနာ 1992-93 ရာသီက ပြိုင်ပွဲစဉ် 13 ပွဲဆက်နိုင်ပြီး စံချိန်တင်ထားရေ AC Milan အသင်းကို ကျော်ပနာ စံချိန်သစ်တင်နိုင်ခဲ့စွာလည်း ဖြစ်ပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော်မောင်နှမနှစ်ယောက်က ပြောပြပေးခဲ့စွာဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကိုတော့ခါ Facebook page အပြင် website, YouTube, Telegram channel နဲ့ Google Podcast တို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရရေ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပနာ တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါတယ်။